ฮัลโหลฮัลโหลฮัลโหลแกอม่ารู้ยิมะเน่เพียงออร่าดิโอจม่าบลูดิรองเปลี่ยนสินยะเลยสร้าอ๋อปะเจนลูกจม่ารู้ตะเนกงตะหยอกมะตะเฉ่มะมาอาดอเปลี่ยนสินหมู่บาရှင်เนาะตะเฉ่มะมาอาดอดินี่ဆိုလို့ရှင်လုံးဝကိုမအားလာမမအားလာမဒီမှာဒါလေးကစိတ်လက်ဖက်ထောင်ဒီဟာကစိတ်မွအဆက်ကျော်ဒါကပဇွန်ကြောင့်ငမ်းပြားရေးကျော်ဒါကငကြီးကြက်တိုက်ကျော်ဒါကအကင်ဆော့ဒါကအကင်ဆော့နော်ဒါကတော့ Happy New Year ညမှာမီးလို့အကောင်းဆုံးစိတ်သားမီးခင်ဒါလေးကိုနော်ဒီဟာလေးရလေအမလေးနော်ဘားတွေကလတ်တွေစိုင်းနေမှာသွားစားလို့ရှင်လေမလေးနော်အလိုပေးရတယ်ဆိုတာကျမကိုတွေ့နော်အဲ့တော့မနေ့ဖြာကျမရှိရနေဒါလေးကိုအမလေးကြက်သွန်စိမ့်ကလေးနဲ့လေစီလေးနဲ့ငှုပ်သီးစိမ့်လေးနဲ့စမ်းပြီးတော့မှလားဆိုတော့အမီးလေး Happy New Year ညမှာအမီးလေးလှုပ်ချင်တဲ့လူအတွက်နော်ဒါလေးကစိတ်မွမီးခင်မှာနှစ်တောင်းပါရှင်စိတ်လက်ဖက်ရသည်လားဆိုရင်အာပို့ထားလိုက်အမဟိုလှုပ်လို့ရှိရင်ညီမလေးရေပို့ပေးမယ်ရလို့ရှိရင်เนาะပို့လို့ရှိရင်ထည့်ပေးမယ်เนาะဒီမှာငရမ်းကြောက်ဖုတ်ကျမရဲ့ငရမ်းကြောက်ဖုတ်ကလည်းစီမစိန်နာပေးဦးလိုတလောက်လေးစိန်ပြီးတော့အမလေးဝိုင်လေးနဲ့ဘီယာလေးနဲ့ Happy New Year ညမှာမီးချင်တဲ့လူတွေအတွက်ဒီမှာဟာမနော hot pot ထဲမှာထည့်မယ်ဟာဘယ်လောက်လက်ဝင်လဲဆိုတော့ဒါကကြက်အတွက်เนาะဒါကဝက်အတွက်ဒီမှာကြည့်အဲ့လိုအရန်လက်ဝင်တာတနေ့ကုန်လောက်ရတာတနေ့ကုန်လောက်ရတာအရန်လက်ဝင်တော့အသေးစိတ်တော့เนาะအသေးစိတ်တော့ဒါလေးလောက်ရတယ်ကဲအပြင်မှာဘာတွေချက်ထားတယ်လဲဆိုတာပြမယ်နော်ပြမယ်ကျမတို့တွေဘလို့တွေတောင်ချက်ရပါတယ်ဆိုတာကိုပြပါမယ်ရှင်ပရေကြစီတော့ပေါ့နော်ပရေကြစီတော့အဲ့ဒါဒီမှာဘလို့တောင်တည်ရတယ်ဆိုတာဒါအသီးရွက်တွေနော်မလို့ရသေးဘူးနူးဤပြီးတော့မှဒီမှာအိုးတွေတန်းစီတည်ထားရတာနော်အိုးတွေတန်းစီတည်ထားရတာဒါကတော့ဘာအိုးလဲဆိုတော့ကြည်လိုက်တော့ပွဲပေါင်းပွဲတရာရဲ့ဒီမှာပွဲတရာရဲ့ hot pot o ကြည့်ပါရှင်ပွဲတရာရဲ့ hot pot o ကဒီမှာเนาะညချင်ပါတယ်ဒီမှာအဲ့ဒါမီးသွေးနဲ့လေတနေကုံတညလုံးတည်ရတာဒီမှာတွေ့လားမီးသွေးနဲ့တနေကုံတညလုံးတည်ရတာเนาะတနေကုံမီးသွေးတွေလည်းဘလောက်ကုံနေဆိုတာဒီမှာကဲကြည့်ကြပါအောင်ကြည့်ကြပါအောင်เนาะဒါ hot pot ဒီဥစ္စာကဝက် oဝက်ကြိုက်တယ်လို့ဘယ်လောက်များလဲဆိုတော့ဝက်အိုးကိုကြည်လိုက်အဲ့ဒီမှာအဲ့ဒါဝက်အိုးပါရှင်အဲ့ဒါမပို့သေးဘူးเนาะတော်လေးရေနေအိုးကမနေ့ပြမပို့သေးပါဘူးတနင်္လာနေ့မှပို့มาပါเนาะတနင်္လာနေ့မှပို့มาပါနေရလူတွေကနေအချောက်ချမ်းနေတနင်္လာနေ့မှပို့ပါမယ်เนาะဒါကဒီမှာเนาะဒါကဝက်အိုးเนาะဒါကဝက်အိုးပါရှင်နောက်ပြမယ်เนาะဒါကကြက်အိုးဒါကကြက်အိုးပါရှင်ဒါကကြက်အိုးပါရှင်နော်အော်ဒါမရတော့ဘူးနော်ဟော့ပော့ကအော်ဒါလုံးဝလက်မခံတော့ပါဘူးအော်ဒါပြည့်ပါပြီဒါကမုံညင်းစောဝက်နံရိုးနဲ့မုံညင်းစောကတော့ရပါအောင်မယ်ဝက်နံရိုးမုံညင်းစောကတော့နည်းနည်းရအောင်မယ်ထင်တယ်ဒီမှာဒါကဝက်နံရိုးနဲ့မုံညင်းစောပါရှင်ငရမ်း၆လဲရပါသေးတယ်ငရမ်း၆ဒီအချောက်ချမ်းနေရတော့ยายเนาะแท้ไปบามั้ยเดี๋ยวมาจม่าเยนันยูซ้อจี้ไล่ป่ะเนาะนันยูหม่งยินซ้อจี้ไล่ป่ะไอ้ดิโลไอ้ดิโลไอ้ดิโลบาชิ่เนาะดาก็อมเลจม่าโหอ่ะมีด้วยเนี่ยไอ้ดิโลนัดด่าบาเลยชิ่ดาก็วะนันยูหม่งยินซ้อมาจี้มีด้วยสอบะแน่ไอ้ตองชื่อไปเลยทีนี้เนาะมีด้วยตองบะแน่ไอ้ตองชื่อไปเลยสอดิมาอะล่ะอะกูไอ้โหลမျိုးตะญะลงไอ้โหลเลดิเตท้าบาเดစည်းလေးတွေရေးထားပေးတာမဟုတ်ဘူးမုဒိတာရေအခုမှကျမရဲ့ like ကိုကြည့်ဘူးတာဖြစ်လိမ့်မယ်ကျမက like လွှင့်လို့ရှင်ဇေနုံရောပစ္စည်းရောတိတိကြကြကြော်ညာပြီးမှရောင်းတာပါဒါကြောင့်မို့ကျမရဲ့ post မှာမရေးတာပါကျမကဘယ်ဟာဘလောက်ပါဘလောက်ပါမယ်ဘယ်နှစ်ယောက်စားလို့ရပါတယ်ဆိုတာကို detail ကြော်ညာပြီးတော့ရောင်းနေသူပါရှင်ကျမရဲ့ like ကိုအခုမှကြည့်ဘူးတာဖြစ်လိမ့်မယ်ဒါကဝက်မြေစာဥဒါကဝက်မြေစာဥပါနော်ကျမကဈေးမပြောဘဲနဲ့ရောင်းတာမဟုတ်ပါအမတို့မသိလို့ဖြစ်ပါလိမ့်မယ်ခုမှကြည့်ဘူးတာဖြစ်လိမ့်မယ်ဒါကမြစ်ချင်း
มิชินอะคูย่าบีเนาะซ่าย่าบีจม่ามจอญญาไล่ย่าโลมิชินอ่ะย่าเลยกิซ่าไม่ชื่อมิชินคณะเล็กกုံนาหมดโลมามิชินเนาะดากะมุ่งยิงจินดีเนอะพูจินเลุท่าราดาอะพูจินเลุท่าราดากะรอมิชินมาရှင်มิชินอ่ะรอตะบู9000โลจินย่าบาเตยเนาะงายันจอกกะ2000กว่าบาရှင်ดากะมุ่งยิงจินมะเนี่ยฉินนาราฉินทวาบีดากะฉินทวาบีดากะดีเนมาฉินนาราหาเลียดีโล4บาရှင်ဒါတော့ဒီနေ့မှချင်ထားတာဒါလေးကတော့မနေ့ကလေးကချင်ထားတာဟာဆိုအဲ့လိုလေးเนาะအဲ့တော့ကျမတို့ကဒီမှာ sauce ဆိုလဲပြင်ထားပါပြီဒီမှာ sauce တွေလဲပြင်ထားပြီเนาะအဲ့ဒီလိုမျိုးအကုန်ပြင်ရပါတယ်เนาะမနေ့ကျရင်ဒါ tofu ထိုးဖို့အတွက်လှုပ်ထားပါပြီ tofu ထိုးဖို့အတွက်အကုန်လုံးတန်းစီပြီးတော့ပြင်ရတာเนาะအမတို့ဟိုတခါတပတ်ကိုကျမမှ၂ရက်လေးပဲတပတ်ကို၂ရက်ရောင်းတယ်ဒါပေမဲ့လဲအဲ့ဒီနေ့ရရောင်းဖို့ကျမတို့မှာဒီလိုပြင်ဆင်ရပါတယ်ရှင်เนาะဒီလိုပြင်ဆင်ရပါတယ်ဒါတွေကဒီထဲမှာထည့်မဲ့ဟာတွေနောက်ကြံတဲ့အသားတွေငါးတွေငုံဥတွေဘာတွေအဲ့ဒါတွေအကုန်လုံးရေခဲတက်တာထဲမှာအသီးရွက်တရားစအကုန်လုံးဒီလိုပြင်ဆင်ထားရပါတယ်ညတွေကနေဒီမှာတွေ့လားအကုန်လုံးအဲ့လိုပြင်ဆင်တတရရအကုန်လုံးလှုပ်ထားပြီးတဲ့ခါကျမမနဲ့ကျမအဲ့လိုလေးတွေလှုပ်ရတာပါရှင်เนาะစေးရောင်းစားရတာအလုတ်လုတ်ရတာဟင်းချက်တဲ့အစာအတော့တွေရောင်းရတာမေတ္တာစေတနာအချစ်တွေမပါပဲနဲ့ရောင်းလို့မရပါဘူးနော်တကယ်ကိုကိုယ့်ရဲ့မိသားစုကိုကြွေးမွေးမဲ့ပုံစံမျိုးသေးချာချက်ပြုတ်ရတာပါအဲ့တော့တညလုံးလဲဒီမှာအဲကွန်ဖွင့်ရတယ်ဘာဖြစ်လို့အဲကွန်ဖွင့်လဲဆိုတော့ဒီထဲမှာအဲဒီလိုမျိုးထထားတာဖြစ်တဲ့အတွက်အဲကွန်ဖွင့်တဲ့ဒီရတဲ့အကုန်လုံးခဏနေကြအောင်အုပ်ဆောင်တဲ့အကုန်လုံးတစ်ခုချင်းစီအုပ်ရပါတယ်အုပ်ပြီးတော့အဲ့လိုလေးထားရပါတယ်တတရရကိုမိသားစုကိုကြွေးတယ်လို့ကိုစားတယ်လို့ကိုချစ်တဲ့ကစတမာတွေကိုကျွန်မအဲ့ဒီလိုလေးရောင်းပေးပါတယ်အဲ့တော့လူရဲ့ရုပ်ကိုကြည်ပါကျွန်မရဲ့ရုပ်ကိုကြည်ပါဒါကဈေးရောင်းတဲ့ရုပ်မဟုတ်ပဲနဲ့ဟင်းချက်တဲ့ရုပ်ပါရှင်ဟင်းချက်တဲ့ရုပ်ကဒီလိုသပင်နေတာကြည်တော့ကဲကျွန်မရဲ့ရုပ်ကိုကြည်အလုတ်လုတ်တဲ့နေဆိုလို့ရှိရင်ကျွန်မရဲ့ရုပ်ကဒီရုပ်ပါเนาะဒီရုပ်ပါเนาะမိုးလင်းနေကနေပြီးတော့မှမိုးချုပ်သည့်အထိဟာအဲ့ဒီတော့လောက်ရတယ်အခုမှရေချိုးပြီးလားအခုမှရေချိုးပြီးလို့ကဲအဲ့ဒါနေသပင်းလေးကောက်ဟွာလုတ်ပြီးတော့မှလာဆိုတော့ဆင်းလာတာဆင်းလာပြီးတော့မှလာပြပေးတာအလုတ်ကိုမိုးလင်းမိုးချုပ်အဲ့ဒီလိုမျိုးလုတ်ပြီးတော့မှမနဲ့ကိုနော်မနဲ့ကိုအချိန်မီရောက်အောင် delivery ကားတွေလည်းထပ်ခေါ်ရတယ်နော် delivery ကားတွေလည်းထပ်ခေါ်ပြီးတော့မှအဲ့တော့ချစ်တော့ customer များကိုကျမကဒီလိုမေတ္တာရှေ့ထားပြီးတော့မှအဲ့ဒီလိုလေးလောက်တာပါ hot pot လုံးဝမရတော့ပါဘူးရှင်ပွဲသေးလည်းမရတော့ပါဘူးပွဲကြီးလည်းမရတော့ပွဲလက်လည်းမရတော့ VVIP လည်းမရတော့ပါဘူးဟင်းပွဲတွေအကုန်ပြည့်သွားပါပြီ VVIP ဆိုလို့ရှင်နဲတဲ့အိုးတွေမဟုတ်သသိန်းခွဲတန်အိုးတွေဆိုနဲတာမဟုတ်ဘူးเนาะအဲ့တော့ကျမရဲ့ hot pot လက်ရအောင်စားဘူးတဲ့လူန်းတည်းရဲ့ဒါကျမတစ်နှစ်မှတစ်ခါပဲရောင်းတယ်အင်မတန်လက်ရှုပ်တော့အင်မတန်စိတ်ရှည်ရတော့အဲ့ဒီလိုမျိုးဖြစ်တဲ့အတွက်တစ်ပတ်မှတစ်ခါပဲတစ်လမှတစ်နှစ်မှတစ်ခါပဲရောင်းပါတယ်เนาะဟင်းချက်တဲ့ရုပ်ကပိုကြည့်ကောင်းတော့တယ်ကဲအဲ့ဒါဟင်းချက်တဲ့ရုပ်ပါအမတို့ရေဒီမှာကြည့်တော့အဲ့ဒါကျမရုပ်ကဒီရုပ်ဒီရုပ်အဲ့ဒါလိုက်လွှဲတဲ့အချိန်လေးတွေကိုယ့်ရဲ့အမတွေချစ်တော်ကစတမာတွေကိုအဲကိုညီမလေးတွေကိုအဲမျက်စိပတာတာလေးအဆင်ပြေအောင်လို့ကျမကဖီးလိမ်ပြီးတော့မှအဲလွင့်ပြခြင်းဖြစ်ပါတယ်เนาะကျမရဲ့ original ကဒီရုပ်ပါရှင်ကျမဒီလိုအလုပ်လုပ်ပါတယ်ရှင်เนาะဒီနေ့ဆိုလို့ရှိရင်တော်တော်ကြီးကိုပြန်မှန်းတာမှမျက်လုံးကိုတောင်မဖွင့်ခြင်းအောင်ကိုမျက်လုံးကငကိုတည်းကနေအလုတ်လုတ်ပြီးပင်ပန်းမိဟေ့ဆိုလို့ရှိရင်မျက်နာမျက်လုံးကမဖွင့်နိုင်တော့ဘူးအဲ့ဒီလိုနော်အော်ချူလေးရဲ့ This is my business နော်ဟုတ်တယ်အဲတချို့အရာတွေကြတော့ကွာတချို့ကြတယ်လဲမစားနဲ့လို့ပြောရင်လဲစားတာပဲလေစားတာပဲလေမစားနဲ့လို့ပြောရင်လဲစားတာပဲလေအဲ့တော့အချီနိုမိုတိုလေးကိုစားစားမယ်စားတော့အဲ့လိုလေးပြောရတာပေါ့ညီမလေးရဲ့ညီမလေးရဲ့ညီမလေးရဲ့မစားနဲ့ပြောလဲဈေးထဲမှာဘူးတွေခွက်တွေနဲ့ဝယ်စားမဲ့အစာအဲ့ဒီလိုမျိုး brand ရှိတဲ့နာမည်ရှိတဲ့ဟာလေးကိုစားတော့သက်သာတာပေါ့ကိုညီမလေးရဲ့ညီကလည်းနားလည်လေးရာညီတို့ကလည်း auto understood ဖြစ်စမ်းမှာရုပ်ကိုယ်တော့ကြည့်တာတကယ်ရီးတောင်မရီးနိုင်အောင်နော်အမကြီးတွေဆက်သားကြောင့်ဘူးလေးပြပေးပါတယ်ဆက်သားကြောင့်ဘူးလေးပြပေးမယ်စိတ်သားစိတ်သားဆက်သားမဟုတ်ဘူးအဲ့ဒါဆက်သားမဟုတ်ဘူးနော်စိတ်သားစိတ်သားပြပေးမယ်နော် Natural beauty is so cute. Thank you. Amen. ဘိုးလိုတွေမုတ်ပြက်တာနော်စိတ်လိုက်ရင်လူလဲလာပြီးသားပါတဲ့အမကြီးချက်တယ်ကျေးဇူးပါပြမယ်နော်ညီမလေးဒီမှာပြမယ်နော်ယော့ဒီမှာဒါကစိတ်သား6မိဖို့2000မှာရှင့်ဒါလေးက2000မှာရှင့်စိတ်သားကြောင့်မိဖို့မှာကျင်တော့ရသေးတယ်အချောက်ချမ်းတော့ရသေးတယ် hot pot ကတော့လုံးဝလုံးဝလုံးဝမရတော့ပါရှင်
เนาะปวยเดียวปวยเดียวแต่ยาเราไม่เก่าเราไม่ดีจะมาเลยไอเราจะมัวเตะตาเนี่ยดีมาจ่ออะไรจ่ออะไรเนาะอารมณ์บาเช่นแกอารมณ์ชีบาเลยไอเราทีนี้อะไรเดียวปิ้าร้านเดี๋ยวมาโอเดียวได้จีละกลูกลัสลีเดอแม่กลูกลัสลีเดฮัชชันอารมณ์ปิ้าร้านจีนั่นเนี่ยเอาไว้จีนั่นเนี่ยเอาไว้เนาะเนาะอมารุดีเนี่ยแต่เช้าไม่สูบยาไหนเนาะเสด็จนาปาลุเอาเมียนาเลยเขาเก็บไปแต่เก็บไปไอ้หน้าเลยจะมากูว่ากูยืดตัวมาเปลี่ยวเราหมดจะมาตุ้มยาละไก่น่าเล่นใจกูเสียเลยปิววาเลยเสียบีบละประกันในบาร์ได้ยูละเนี่ยเสียบีบละโอ้สุดเสียบีละอารมณ์มันเสียดกูว่ากูเปลี่ยวเสียละอารมณ์เนาะเจ้าบ้านเช่นจะมาเยี่ยมกันที่เจ้าบ้านเช่นจะมาอะไรกูที่เนี่ยที่มาด่าเลยสโลเชนด่า V V I V ด้วยนะจ้าสวยจ้าสวยอะด่า V V I V โอ้เรามาป่าไหมฮะอะไรมีก่อนเนาะแต่ตัวนั้นตัวมีวิจารณ์มีวิจารณ์อ๋อจะมาเปีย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 เลยจอบีด้วยไปจะมาว่าอะไรว่าโอวาเราไอ้มาละจีไรดอกอะไรโอวาเราว่าโอวาเช่นที่บ้านเราเจ้าโอวาเช่นแต่แกฮันเลยตีละด่าหรอด่ามึงยังโซแต่แกฮันเลยตีละจะมาเปียเปียไหมตีละดูเรียลเลยดูเรียลเลยว่าตาปูใจด่าว่าตาปูใจด่าเจ็ดตาอะเราไม่ใจกูเจ็ดตาตรงใจยองกูว่าตาไม่ซาได้ลุงเราด่าซาได้ทีละเจ็ดตาเลยเจ็ดตาเห็นเชลโลเชนเลยอะเราจีโมกูว่าตาโซโลเชนขนาดเล็กกว่านะจะมาเลยว่าว่ากูโซโลเชนว่าลงว่าสเปเชียลิสต์ไปอะกูว่าสกูเลยใจเด็กขาดใจเลยมันเป็นยังไงพูดมาเลยเช่นไงพูดเนี่ยเนาะมาเปลี่ยนอะไรเลยอะสมมาเปลี่ยนเอาโยกันมาจีไรอะไรเดี๋ยวมาอย่างตะเล้งขาอะไรเราไปรอมาแต่เส้นบ้านเล็กบ้านอะไรยันล่าเลยแต่เจสุบาเจสุบาเชนเนาะคุณรู้อามาจะมาเยี่ยงกูจีบาร์เนาะจะมาเยี่ยงกูจีบาร์เนาะเชนเปียมาปูล่าเลยแต่เจสุเดี๋ยวมาเลยคุณรู้มาจะมาคุณไปซาบีสุดเลยขาดใจเลยเดี๋ยวมาพี่อดีเป็นแม่เลยเว้ยท่านละพี่อดีเลยทีนี้เราพี่อดีซาเม่เนาะมาเปียเลยล่าเลยแต่พอปกเอาไว้กางเนาะเขาเดี๋ยวมาแต่แกเอาน่ารู้อามาเม่แต่ช่วยยังเลยว่า hot box wet solution อ่ะส่งเทลุยาเลยมาเรียดีเลยมั้งล่ะเบอูเลยเปียวเข้าเดเข้าเดอ่ะพงพงยาเลยมันคงควายเลยแค่เดเบอูใจมันเปียวเนี่ยใจเปียวโลเชนเบชิซอนแน่เนาะนั่นเพียงละอาเป็นไงเขาแก้ปัญหาว่ากันเลยเจ้าเลยเปียวมั้งตามมาว่าอะตีมาแต่เย่แม่ไม่จามาเราเมสป่ะแม่เจ้าเราเจ้าหนุ่งอ่ะเจ้าหนุ่งอ่ะอารมณ์แต่เส้นบ้านนี่น่ารักเลยเจสุบาเจสุบาเชนอะไรอะไรเป็นอะไรจ้าเลยจะมาเลยจะมาเมียคงเมียเลยจะมาสกับพี่ลูกเชนเมียนายเมียนายโอ้โหอิโมชันเนี่ยเปล่าเลยที่เดิมละสิ่งที่มาชีเราอิโมชันเนี่ยเปล่าอารมณ์เปล่าเลยขาดจ้าเราเมียนายเลยเราชามุชีเลยขาดจ้าจะมาไอ้เมียคงเมียเลยว่าเลยจะมาสวยไปทำเนี่ยเลยเมียคงเมียมันเราจะมาตีเหรอทำไมล่ะแม่เอาเส้นยาเนี่ยละเลยเมียสัวจะมาไทยเนี่ยจะมาเพี้ยชนะเพี้ยชนะยังไงอะไรมิวมึงยังสอดซาจินายด่าเลยปีบ้ายังนี่รอเลยมีจินาสาวแต่ตอนนั้นเลยคู่เราสาวนี่สัวอเมริกาแต่ก่อนนั้นเนาะสาวด้วยมาเลยแข่งจินีเท่าเนี่ยเลยมึงยังสอดเลยเนี่ยสัวอเมริกาลูกเรานั่งก้มมันดิ่งอะไรมิวอะไรจะมาดูมีจินาไปมาสโลเชนี่ตัวมาบอกมึงเนี่ยพูดโซโลเชนเนี่ยยันเนี่ยทำไมเลยมันเลยกันนาลีเนาะกันนาลีเนาะมาโรยันซาลูกเอาหน้าตีเดมละกันนาลีเนาะจะมาดันลีโอมานาลีเนาะเอลโลเชื่อสุดเดมาเลยป้ายาเลยเดมาเชนเลยมามาเนรกงบีมามาเนรกงมาบีเช่นเนาะคนนั้นเราจะมาอาจิโนมุเตเนโมหิงาลิชัดยาละโมหิงาเย่ชัดเด็ปงเจกเนเลโอกาดีใจไหมมาดูว่ารอถ้าก้าวเย่ต้องสวยระหว่างมูดีวิโรมาชมโมใจเดสวยใจเดสวยซาบ่เนาะจม่าเหรอจม่าเย่ชัดเด็โมหิงาดีจม่าเย่ใส่มายาวเนโมหิงาเหรอจม่ากาตบ่าวว่าแต่งเช็ดปีรอยาวเนาะชมโมมาตองบ่เนาะตบ่าวว่าแต่งเช็ดปีรอยาวเนี่ยอะไรมิวลาซาเชเน่เนี่ยปกว่าสโรเนี่ยอเวก้าเนี่ยตีจานี่เนี่ยเ
จซูบาอะไรมีสก้าอายาบายาเปียวหรอนี่เนี่ยเขาเนี่ยเล่าเดี๋ยวมันเล่าเดี๋ยวขาจ้าอะไรมีเขาแต่อันเนี่ยจะมาเลยจะมาเปียวเลยจะมาเมียนาเปียมาลาวูสุดตัวเลยเปียนซันจีเจนเนสโอแกซันจีเฮสุดซันจีละอ่าแต่แกมาลาวจะมาตีเลยเนี่ยเขาโมยยาเลยเนี่ยเขาโมยยาอะไรมีเพี้ยนเลยละป้าจ่อเล่มาสุดหรอป้าจ่อมันชีหรอบัวเซเลเพสทาวน์ดับบัวตะตองเกวยมาเลยไส้ละแพทองอ่ะดิละแพกป้าเด้ซูยงมั้ยอตาอีเว้ยไส้ตาอีเว้ยไส้ตาอีเว้ยแค่ทาไปล่ะเนาะแกจม้าเลยดินี่เป็นมัมมี่น้ารอมั้ยมะแน่จ่ายซอยทายออกมาหมดล่ะเนาะแช่ปะล่ะอโชมุบปาล่ะล่ะสรอ๋อมักกินตีดาซูเยจม้าเปียวปะနေပြီလေ this is dilo เอ้อล่ะเปียวปะแล้วแหละอม่าတော့ล่ะอม่าတော့ไม่จ่ายไม่แท้น่ะดิโหลดึงเจ๋งยะเลยดึงเจ๋งยะเลยมะดึงเจ๋งยะเลยเนาะดีโลเลียปูละเลยสอดีโลเลียไปหนีรอดมั้ยရှင်ไซงะเป็นหน้ามาเลยสรอมัตเตีย39บะเย็นนองลั้นมาบอเหมี่ยวตะกงเนาะอนวยฉินพูตริยะเดจม่ายูไซบาเลยเจซุบากียูไซบาเลยเนาะเจซุบาจม่าโออ้าเป้เดฉิกขินเป้เดโกเยอม่าริคัสตอมเมอร์ริชื่อดาเนี่ยดิอ้าชื่อบาเลยเนาะทีนี้ก็တော့จม่าอย่าเอาเป็นมันนี่โยกโกราจี้ไล่ต่ออะล่ะมะแน่จ่าเนี่ยซ้อๆทาไปတော့มาดาริเปลี่ยนเซนมาไอ้တော့มะแน่เพียงนี่แหละตะนายกวยไม่ต่ายเกมาอยากปุบามั้ยเนาะดีอตางโกจ้าเจนน่ะเด้จ้ายายมะล่ะอะคูจ้ายายมะล่ะมิชินข้าวซวยซ่าราจี้เจนเน่เด้มิชินก็มะแน่เพียงมิชินข้าวซวยยะบิเนาะญาณี3นายมาสั่งซ่าพั่วมามั้ยญาณี3นายมาสั่งซ่าพั่วมามั้ยရှင်းแกจม่าอะคูไบเนเน่ซ่าเด้ชาพွေပြီးတော့မှနည်းနည်းစားလိုက်အောင်မရှင်เนาะမောပြီးတဲ့ခဏခဏပြောနေရဟုတ်တယ်စိတ်အော်ဘာမှကျမအလုပ်လုပ်နေတဲ့အချိန်ဆိုဘာမှကိုမွတ်တာမှတော့ရေးဒါဒီရှုပ်လုံးလုံးရှုပ်လုံးလုံးအဲ့ဒါဒီရရှုပ်လုံးလုံးအဲ့လိုမျိုးကျေးဇူးပါကျေးဇူးပါကဲအားလုံးပဲ good night ပါเนาะနောက်မှတွေ့မယ်เนาะမနေ့ပြန်တွေ့မယ်เนาะ